ຍິງໂດນແລ້ວຄັບ ຜົມຍິງຢູ່ພຸ້ນຄັບ ແຕ່ວ່າປາເບິດແຮງແລ້ວ ປາບໍ່ສູ້ຄັບ ເຂົາຍິງຈຸດນັອກຄັບ ໃກ້ພີ່ນ້ອງ. ຊິບໍ່ລົງພີ່ນ້ອງ ຊິດຶງຂຶ້ນເລີຍ ໝັ້ນໃຈວ່າຍິງເຂົ້າຈຸດນະຄັບ ພີ່ນ້ອງ ດຶງມາເລີຍຄັບ ດຶງມາເລີຍ ໄຫຼລົງຄືເກົ່າ. ເອົາ ພີ່ນ້ອງເບິ່ງກ່ອນ ຍິງເຂົ້າຈຸດພີ່ນ້ອງເອີຍ ໂອ້ຍ ຢ່າງໝານພີ່ນ້ອງເອີຍ ເຮົາແຕ່ມາຮອດ ເພິ່ນອອກມາຈາກປ່າພຸ້ນຄັບ ໝ່ອງກາງພາບອັນນີ້ເນາະ ຜົມຍິງກ້າວເຂົ້າຂໍ້ຕໍ່ນີ້ ຈັກຂໍ້ຕໍ່ສ່ຳໃດບໍ່ຮູ້ຄັບ ດຽວຈັ່ງຊິດຶງຂຶ້ນມາເບິ່ງເນາະ ເຂົ້າເນື້ອ ເຂົ້າຄັກ ສະເດີດຕາຍເລີຍ ບໍ່ໄດ້ຊັອດຍິງພີ່ນ້ອງ ມືດຽວ ບໍ່ມີຂາຈັບກ້ອງ ບໍ່ມີຫຍັງ. ໜ້າຊິມີໂຕຫຼາຍພີ່ນ້ອງ ນ້ຳມັນໃສ. ໂຕນີ້ປະມານໂລ 6 ໂລ 7 ພຸ້ນແຫຼະພີ່ນ້ອງ ເພິ່ນບໍ່ກົວ ຂຶ້ນມາບໍ່ເຫັນພຸ້ນເລີຍ. ເປີດດອດນຳເກືອບບໍ່ທັນຄັບ ຢ່າລົງເນາະ ເພິ່ນກໍລົງໄປໄກເຕີບແລ້ວນະ ແຕ່ນ້ຳມັນໃສຄັບ ນ້ຳເຫັນຮອດພື້ນເລີຍ. ອັດເຂົ້າເລີຍຄັບ ດຶງຂຶ້ນມາເລີຍ ບໍ່ໄດ້ລົງເລີຍ ເພິ່ງຂຶ້ນມານີ້ເມື່ອຍເລີຍ ທາງຂຶ້ນໄປເລີຍ. ໄດ້ຍິນແຕ່ນ້ອງໆເພິ່ນເວົ້າ ເພິ່ນໄທມາ ກໍເລີຍມາເບິ່ງເນາະ. ເພິ່ງມາແບບຄົນທີ່ມາຍິງກໍໄດ້ ງ່າໄຜ່ງ່ານີ້ເພິ່ງຍັງຂຽວໆຢູ່ ເພິ່ນຕັດລົງ ຊິຕັດງ່ານີ້ລະ. ດຽວເອົາປາຂຶ້ນມາກ່ອນພີ່ນ້ອງ. ໂອ້ ຍິງເຂົ້າຈຸດເລີຍ ຍິງເຂົ້າຂໍ້ຕໍ່ເລີຍ ອອກເກືອບຊິສະບື ປະມານ 2 ເກືອບ 2 ພຸ້ນພີ່ນ້ອງ ໂລ 7 ໂລ 8 ບໍ່ໄປໃສຄັບ. ເບິ່ງລັກສະນະປາແລ້ວ ໂອ້ ແນ່ນອນ ຝີມືຄັບ. ຍ້ອງເຈົ້າຂອງຈັກໜ່ອຍ ໄປຕິດຕາມເບິ່ງທາງຢູທູບແດ່ກໍໄດ້ຄັບ ທາງຕິກຕັອກແດ່ກໍໄດ້ຄັບ. ຢູທູບນີ້ ພານສະກົນຄົນໄທໂສ ສ່ວນຕິກຕັອກກັບພິທັກສິນນີ້ຄັບ ເປັນພາສາອັງກິດ. ແລ້ວມາຊັ່ງເບິ່ງວ່າມັນຈັກຂີດຈັກໂລ ໄປຊັ່ງເຊັດສູນ. ໜ້າຊິໂລ 8 ໂລ 9. 2 ໂລ 2 ໂລຄັບ. ເອົາ.